ကားကအဝ်ႏ မင်္ဂလာႏဒျာႏနောဝ်ꩻ။ နီသွဉ်းသီး ခမ်းသားမွိုးဖါ တွမ်ႏဗွေႏရဟန်ꩻသံဃာႏဖုံႏဩ။ ယိုနဝ်ꩻ နီသွဉ်းသီး သီႏသဲင်ႏ ဝေင်ꩻနယ်ႏ သဲင်ꩻခဝ် ရပ်ယမ်နယ်ႏ သဲင်ꩻခဝ်ဩ။ ဝင်ꩻရိုꩻ သဲင်ꩻခဝ်ကိုနဝ်ꩻ တွိုက်ပွယ်ꩻထွာရိုꩻမကောင်ꩻပါ စွီႏပေါ်တာႏရိုꩻမကောင်ꩻ စဲ့ꩻမန်းဟဲ့ꩻပေါ်တာႏရိုꩻမကောင်ꩻ ဒေါ့ꩻမျိုꩻမျိုꩻ စွုမ်ႏစွုမ်ႏတွော့ꩻ ပါကဲမ်စဲ့ꩻ ဝါထန်ႏလိုꩻဒုံသီး။ ဝါထန်ႏသွူလိုꩻဒုံတွော့ꩻ သဲင်ꩻခဝ်ယိုနဝ်ꩻ လိုꩻခြွေသမ်းအာနဝ်ꩻ စနွေꩻ။ ထွာနဝ်ꩻ စတဲင်တွော့ꩻ တခြိုꩻဖုံႏနဝ်ꩻ ရေꩻကဲမ်စဲ့ꩻထူႏတခွန်နဝ်ꩻ။ နဝ်ꩻမꩻ ဒုံသားဖုံႏယံဖုံႏနဝ်ꩻ ထိုတလိုꩻ နဝ်ꩻမꩻ ထိုခရာႏတလိုꩻတဝ်းသီး။ ထွာပယိုယိုနဝ်ꩻ ထွာ နီသွဉ်းသီး သဲင်ꩻခဝ်ဖဲ့ꩻ နဆေꩻကနဝ်ꩻ သာယာလေလင်တဒျာႏ ထွာတတ်တမမိုင်သီး။ ကမဲဉ်ဒေါ့ꩻနဝ်ꩻ ခမ်းသားမွိုးဖါအမျာꩻဖုံႏ ထိုလဲ့တဲ့ ထိုဒါႏ ထိုလဲ့ငါငါမွိုန်းဩ။ ထိုလဲ့ငါငါမွိုန်း စဲ့ꩻသား မိဉ်ႏတအဝ်ႏတဝ်း ခင်ႏလမ်း လလဲဉ်း ဒုံကိုချောင်းကိုသူနဝ်ꩻ အလိုႏအုံကုဲင် မိဉ်ႏအဝ်ႏကုဲင်နဝ်ꩻမꩻ တခွန်စွန်ဖုံႏနွို့လွဉ် ထူႏတခွန်တခြိုꩻလꩻတဝ်းသီး။ မိဉ်ႏမွေးတဝ်းနဝ်ꩻ တခွန်သားဖုံႏနဝ်ꩻ နွို့လွဉ်တွော့ꩻ နီကလိုပ်ꩻသေခါဒါႏ အကဝ်ႏအရာႏအဒီႏဖုံႏနဝ်ꩻ ပါထူႏခြိုင်ခြိုင်ဒျာႏနဝ်ꩻ အထွာဒါႏသီး။ နဝ်ꩻမꩻ ယိုစဖေႏနယ်ကထွာပါမွိုန်းနဝ်ꩻ ထိုငါငါမွိုန်းယိုနဝ်ꩻ တဲ့တဲ့ သဲင်ꩻခဝ်အခေႏနေႏဩ။ နဝ်ꩻမꩻ ယိုနဝ်ꩻ နီသွဉ်းသီး တွိုႏလွေꩻဒုံနမ်းဩသီး။ ဒုံနမ်းဩယိုကိုတဲ့ ဒုံသားဖုံႏဖင်ညာꩻ ဝဲတဲင်တွော့ꩻ နီသွဉ်းသီး ခွိုꩻရက်စဲ့ꩻသားဖုံႏ အဝ်ႏထူႏလွေꩻဖေႏလိုမ်းဗဉ်ႏရေꩻ ငမ်းငါတခွန်စွန်ဖုံႏနွို့သော့ꩻသီး။ သီႏသဲင်ႏဖဲ့ꩻသူနဝ်ꩻ ပငိုတ်ꩻတွမ်ႏနယ်ပါလောက်နဝ်ꩻ စတဲင် ထန်ႏစွဉ်ႏထန်ႏတွော့ꩻ ပါခဲနွို့ ထွိုင်နွို့သွူတွော့ꩻ နီတခြိုꩻဖုံႏနဝ်ꩻ ပါတောထိုꩻ ပါတခွန်ထိုꩻ ယိုခါနဝ်ꩻ ပေပါတောသွူ ပါတခွန်သွူ ပါအီႏဗုံသွူမေႏ နဝ်ꩻစပါ နီသွဉ်းသီး ခွိုꩻရက်စဲ့ꩻသားဖုံႏနဝ်ꩻ အဝ်ႏရဲပ်လွဉ်ဗာႏ အီႏရဲလွဉ်ဗာႏနဝ်ꩻစသီး။ ယိုနဝ်ꩻတဲ့တဲ့ မင်သာသီး။ ဒေါ့ꩻချိုဒျာႏ။ ခွေသွဉ်း ခွန်သားအောင် ပငိုတ်ꩻတွမ်ႏဒျာႏ ခမ်းသားမွိုးဖါ ဖေႏနယ်ကသေ သတင်ꩻအစဲစ်အမဲဉ် ဝင်ꩻကဒင်ႏဒါႏ သတင်ꩻလိင်ႏလဲဉ်ဖုံႏ ဝင်ꩻကကဲမ်စဲ့ꩻ ဝါထန်ႏဒါႏ နီသွဉ်းသီး ခွိုꩻနွယ်ႏပအိုဝ်ႏဖုံႏ ဖေႏနယ်က ယွုမ်းလော့ꩻလဲ့ပါမွိုန်း သတင်ꩻတဲင် ဟံႏလောင်းသတင်ꩻ ခွေသွဉ်း လင်ထူႏတွိုႏနေး လင်ထူႏတွိုႏနေးသွူ တကာႏတဝ်း ခမ်းသားမွိုးဖါ ဖေႏနယ်ကထီႏထွာပါ သီႏသဲင်ႏဝေင်ꩻ အခဝ်မုဲင် အထွာနုဲင်းမုဲင် စနဝ်ꩻစနဝ်ꩻ ခွေသွဉ်း အီႏဒင်ႏနယ် စနယ်လွေꩻယင်းသီး။ ထွာသွုပ်ယင်းဩ အသာယာတဒျာႏ နီသွဉ်းသီး ပအိုဝ်ႏရပ်ရာꩻ ဖေႏနယ်ကသာယာသေသေနဝ်ꩻစဩ။ ဖူးဝေးသီး ကအဝ်ႏထီႏယိုနဝ်ꩻတဲ့ သီႏသဲင်ႏဆေꩻဩ။ ယိုနဝ်ꩻ သီႏသဲင်ႏဆေꩻ အခေႏနေႏသီး။ ဆေꩻတဲ့ အဝ်ႏဟဝ်နေကဒျာႏ မေႏတဲ့ တခိုးတဝ်းသီး။ အဝ်ႏဟဝ်နေကဒျာႏ ယိုနဝ်ꩻ ငမ်းဗာႏဒျာႏ လိုꩻတဟဝ်တစွိုꩻ လဲ့ထိုမေႏ ငမ်းဗာႏဒျာႏနဝ်ꩻ တစွိုးလွုမ်ꩻသီး။ ယိုနဝ်ꩻ ဆေꩻသီႏသဲင်ႏဩ။ ယိုနဝ်ꩻ ကျောင်းတန်သဝဏရာမ အဝ်ႏထီႏလွေꩻသီး။ ယိုတဲ့ အဝ်ႏဟဝ်နေကဒျာႏ ငမ်းဒျာႏ လိုꩻတဟဝ်တစွိုꩻဖုံႏ နွို့ထင်ꩻယာ ဗွေႏရဟန်ꩻသံဃာႏ လိတ်အုပ်လိတ်ယာဖုံႏ ဟောမ်တဒါဖုံႏ တရေဝ်ဗာႏဒျာႏနဝ်ꩻလွုမ်ꩻသီး။ နဝ်ꩻမꩻ ဝေင်ꩻတန်သီႏသဲင်ႏယို ဖေႏနယ်ကခွꩻရောင်း ဖေႏနယ်ကငိမ်ချမ်ꩻမွိုင်မွိုင် ကရိုꩻနဝ်ꩻတဲ့ နီသွဉ်းသီး ခွိုꩻနွယ်ႏပအိုဝ်ႏဖုံႏ ကကအဝ်ႏ တာဝန်တဲ့ အဝ်ႏငီလဲဉ်းဝင်ꩻသီး။ ယိုနဝ်ꩻ နီသွဉ်းသီး ပအိုဝ်ႏရပ်ရာꩻဒေသ သထုံဖေႏသီႏသဲင်ႏယိုနဝ်ꩻ ကျောက်ခွန်ကြည် အာဇာနည်ပုဂ္ဂိုလ် ခေါင်းဆောင်တန် ပညာရှိ ပညာရှင် ခင်ႏလမ်း တဖဲ့ꩻတဲ့ နီသွဉ်းသီး ထွာဒါႏ ဗွေႏဗွန်တန် သဝဏရာမ ဘဒန္တကောဝိဒ ဗွေႏဗွန်တ ဗွေႏဆရာႏတောႏ ဗွေႏဗွန်တန် နီသွဉ်းသီး ပအိုဝ်ႏစွိုးခွိုꩻတခွိုꩻလွုမ်လွုမ် လိတ်လုဲင်ꩻ ဖေႏကဒါႏ နီသွဉ်းသီး ပအိုဝ်ႏလိတ်လုဲင်ꩻ ဖေႏနယ်ကစတိုး နေးနေးတွမ်ႏ လိတ်ယာ ကကျိုꩻဆောင်ꩻဖေႏဒါႏ ဗွေႏဆရာႏတောႏတန် မိဉ်ႏဒေါ့ꩻဗာႏတနယ်နဝ်ꩻ ပအိုဝ်ႏတမျိုꩻသာꩻလွုမ် ပုဂ္ဂိုလ်အရေꩻတန် အာဇာနည်ပုဂ္ဂိုလ်ယံ ခင်ႏလမ်း နဝ်ꩻမꩻ ခင်ႏလမ်းနဝ်ꩻယိုစနဝ်ꩻ ဝွေꩻသီး လိုꩻတယံတဝ်း လိုꩻတဟဝ်တဝ်းစွိုꩻနဝ်ꩻ ဒပ်ꩻတွဉ်ႏ တခွန်စွန်ပွိုင်ႏလွိုင်ꩻ ခင်ႏလမ်းတွော့ꩻ ဝွေꩻသီး အီႏဝါထန်ႏရိုꩻမကောင်း မုဲင်မကောင်းတဲမ်း ဒေါ့ꩻတွဉ်ႏနဝ်ꩻတဲင် ထီႏဗာႏတဲ့ သꩻတဲ့တဟဝ်တဝ်းသီး။ နဝ်ꩻမꩻ ပငိုတ်ꩻတွမ်ႏဒျာႏ လိုꩻတယံတဝ်း လိုꩻတကျတဝ်းစွိုꩻ အမွိုင်ꩻသွူ ဖေႏနေးကထိုꩻထန် နီသွဉ်းသီးရပ်ရာႏဒေသ သီႏသဲင်ႏယို အမွိုင်ꩻသွူ ဖေႏနေးကလꩻချာ ကရိုꩻနဝ်ꩻ စွုမ်ႏဖြီးစွုမ်ႏဖြာꩻမူႏကိုခို ဗွေႏခွန်နင်ꩻစွုမ်ႏပါပါ တာႏဝွန်ႏအဝ်ႏဒျာႏ ပျိင်လောင်းစွုမ်ႏဖြာꩻဖြာꩻ ကရိုꩻနဝ်ꩻ တွမ်ႏဗီဒီယိုယို စွိုꩻနေင်ႏခြဲးနယ်ဗာႏ နဝ်ꩻသွူဩ။ ကထွားဖေႏအာဒါႏတဲ့ ကေꩻဇူꩻတငါဩ။